ଶୁଭଙ୍କର ବୋଲେ ସର୍ଚ୍ଚ କର, ଶୋ ହାଉସ୍ ବୋଲେ ସର୍ଚ୍ଚ କର। କେହି ଭଲ୍ ନାଇଁ ପାଏ। ତତେ ଏକଲା, ମତେ ହେଲା ପିଲାମାନେ କହିଛନ୍। ଘରେ ନାଇଁ କହେ, ମୋର୍ ପିଲାମାନେ କହିଛନ୍। ମୋର୍ ଘରେ କହିଲେ, ମୋର୍ ବାପା କହିଲେ, ମୋର୍ ମାନେ ଦେଖିକି ଦିଓ। ହେତାର ଗାଡ଼ି ଚଲାନ ଜାନିଛୁ। ଖାଡ଼ାରେ ଟିକେ। ହଁ ପରା। ଖାଡ଼ାରେ ଗୋଟେ। ହେଥିର୍ ଲାଗି। ବାହାର ଗଲା ସେ। ଇନେ ଚାକିରି ବାକିରି କଲେ ଲାଭ ହେବା। କେତେ ଟଙ୍କା ଆସିଲେ, ଏସି ଫେସି ଲାଗିକି। ଇ ଜାଗାଟା। ହଁ। ସାଡ଼େ ଗଲେ ହିଁ ମଜା ଆଇବା। ବଢ଼ିଆ। Remote control. ହେଟା ସେ ଜେସିବି ନାଇଁ ଚଲଉଥିଲା କି? ହଁ। ଲକ୍ଷ୍ମଣ। ହଁ। ହେ। ତାର ଭାଇ। ହଁ। ଏପଟେ ଯାଉଁ ଭଲ ହେବା। ଓଇ। ତ କାଦ ଲାଗୁଛି ଏଟା? କାଏଁ କାଦ? ଫସ୍ ଫସ୍ କରବା ଏଟା। ମୁଟେ ନାଇଁ ବୋଲି ବୋଧେ? ଆରେ, ଫସ୍ ଫସ୍ କାଇଁ କରବା? କିଛି ନାଇଁ ବୋଧେ। ମଜା ଲାଗୁଛି। 100 ଟଙ୍କା ବଏଲା ହୋ ଏଟା ଚଲାଲେ। ହେଁ? ଗୁଟେ ବେରା ଘିନିଦେବା। 100 ଟଙ୍କା। କେନେ, କେତେରୁ କେତେ? ହେନୁ କେନୁ ଗୁଟେ ବେରା ଗୁଟେ ବଏଲା। ଏଟା ଉଦା ଉଦା ଲାଗୁଛେ। କେନ୍ତା ଜାଗାରେ ପଇସା ଉଠବା ବଲ ତ, କାର୍ କେନ୍ତା ଲାଗୁଛେ? ମତେ ତ ବଢ଼ିଆ ଲାଗୁଛେ। ଆମେ ସେନେ ଭୁଜି କରିଥିଲେ କାଣା ପାଇଥାନ୍ତା? ସେନେ ଭୁଜି କର୍ମା। ତୁଇ ଜାଗା ଭୁଜି କରିଥିଲେ, ଇଆଡ଼େ ବୁଲିବା ପାଇଁ ଆଉଛୁ। ଇ ଜାଗା ଖୋଜୁଛେ ମୁଇଁ, ଏଇ ସିଢ଼ି ବସେ ବୋଲି କହୁଥିଲି, ଇ ଜାଗା ଖୋଜେ, ଯେନ୍ତା ବି ମତେ ପାଖ ସେ ଭିତରେ ଯେନ୍ ଗାଧେଇଛୁ ସେଟା। ସରିଲା। ଚାର୍ ଚକିଆ ଆନଲେ ଲାଭ ଅଛେ ଆମର୍। କାଁ କିଛି ନାଇଁ ହୁଏ। ସବୁ ସରବା, ଆର୍ ଭିତରକେ ପଶମା। ହଁ। ନାଇଁ, ନାଇଁ, ଆମେ ଜଲ୍ଦି ବାହାରି ପଡ଼ମା। ଆମେ ବୁଲମା ନା, ଆମେ ସାଡୁ ଆଇଲେନ ଖାଇମା। ନାଇଁ, ନାଇଁ, ଆମେ ବେଲପୁର ତ ଇନେ ପଲାମା ବାଲେଶ୍ୱର ଆଡ଼େ। ନୂଆ ଏଇଟା। ଲୁଣିଆ ପାଣି ଛିଟକି ରହିଗଲେ ନି କେଁ? ହଁ। ପୁରା ସଢ଼େଇ ଦେବା ଏ ବଡ଼ି। ଏଟା ପୁରା ଉଦା ଅଛେ ଦା। ବଡ଼ି ସଢ଼େଇ ଦେବା ଗାଡ଼ି, ବଡ଼ି ପୁରା। କିଏ ଲାଗିଥିବା। ଏନେ, ଏଛେନେ ତ କେନେ ଆର୍ ଧୁଇ ନାଇଁ ପାରୁ ନା। ମାନେ କାଦ ଭିତରେ ସବୁ ଗାଡ଼ି। କାଏଁ କାଦ ହୋ, ବିଲକୁଲ କାଦ ନାଇଁ। ଗାଡ଼ି ଇନୁ ବାହାର କଲେ ପ୍ରେସରରେ ନାଇଁ ଧୋଇଲେ। ଗଲା ଗାଡ଼ି। ନାଇଁ ପକା, ମଜା ନାଇଁ ଲାଗେ। ପାଣି ପଳେଇ ଫଟୋ ଉଠମା ଯେ, ପରେ ଉଠମା। ବହୁତ ଦୁରିଆ। ହଉ ତ। ଚାଲ୍। ସମୁଦ୍ର ପାଣି ଏତ୍କି ଶୁଖବାର କେନ୍ କମ୍ କଥା ନାଇଁ, କେନ୍ତା ଗୋଟେ ଆଶ୍ଚର୍ଯ୍ୟ ଜିନିଷଟେ ବୋଇଲେ। ପୁରା ଶୁଖିଛେ ଦେଖୁଛ କି ନି? କେତେ ସମତଳ ଫେର୍ ଅଛେ ଦେଖ। ପୁରା। ହେ ଗାଡ଼ି ମାନେ ଇଆଡ଼େ ନାଇଁ ଆସେ ହୋ। ଏତ୍କି ଦୁରିଆ ଗଲା। ଗାଡ଼ି ଆନମା ବୋଇଲେ ମନା ନାଇଁ କରେ। ବାକି ନେଲେ ପ୍ରେସରରେ ଯାଇ ଧୋଇଲେ ନାଇଁ ହୁଏ। ତାକୁ ତ ଚାଲିକି ଯିବାଟା ବେଟର। ଗାଡ଼ିରେ ହେଲେ କିଛି ମଜା ନାଇଁ ଲାଗେ। ହ୍ୟାଲୋ, ହାଏ, ଏସବୁ ଭାରି ମତେ ଭଲ ଲାଗେ। ମୁଇଁ ଗିଆ ଏବେ। ମୁଇଁ ସୁଟିଂ କରିବି, ବୋଇଲେ କାଟିଦେବି।